ສະບາຍດີຈ້າ ພີ່ໆ ນ້ອງໆ ຝັ່ງລາວຝັ່ງໄທ. ດຽວມື້ນີ້ມາເຮັດເມນູຕຳເຫັດເຟືອງເດີ. ນີ້ກໍຄືເຫັດເຟືອງຂອງເຮົາສຸກເປັນທີ່ຮຽບຮ້ອຍແລ້ວເນາະ, ແຕ່ວ່າອັນນີ້ອີ່ຫຼ້າຊິບໍ່ໄດ້ປີ້ງເດີ, ແຕ່ອີ່ຫຼ້າຫັ້ນຕົ້ມສຸກແລ້ວຮຽບຮ້ອຍ. ແລ້ວກໍມີມະເຂືອ ແລ້ວກໍມີໝາກເຜັດ ເຊິ່ງເຮົາຊິຕຳໃສ່ເນາະ. ແລ້ວກໍຜັກໃສ່ຂັ້ນຕອນສຸດທ້າຍ. ມາຍົວະໆ ກັນເລີຍ. ເຮົາຈະເອົາມະເຂືອລົງໄປຕຳກ່ອນເນາະ ເພາະວ່າດຽວໃຫ້ມະເຂືອໝຸ່ນກ່ອນ ແລ້ວຈັ່ງເຮົາເອົາເຫັດເຟືອງລົງໄປເນາະ. ເອົາ ໄປເລີຍ ໄປເລີຍ. ນີ້ ອັນນີ້ຄືວິທີຂອງອີ່ຫຼ້າເດີ, ສ່ວນໃຜຊິແຕ່ງແນວໃດຫັ້ນບໍ່ຮູ້ຄືກັນ, ແຕ່ວ່າອີ່ຫຼ້າຫັ້ນເຮັດຈັ່ງຊີ້ເນາະ. ນີ້ຕາກ້ອງ ຍັບເຂົ້າມາໜຶ່ງ ໃຫ້ມັນເຫັນ. ວ້າວ ຄວາມຈູຍຊີຈູຍຊາຂອງມັນ ກໍຄືແບບຫິວເລີຍ, ເຫັນແລ້ວກໍຫິວເລີຍ. ນີ້ ເລີດບໍ່ ເລີດບໍ່? ຕໍ່ໄປເຮົາກໍຄືເຫັດຂອງເຮົາເນາະ. ນີ້ ນີ້ເຫັດຂອງເຮົາເດີ. ວ້າວ ເລີດແຮງ. ເຮົາຈະໄປຕຳໝູປານໃດເດີ, ຕຳແບບຈູຍຊີຈູຍຊີນະ. ນີ້ ອໍ ຫິວບໍ່? ຟັງສຽງຕຳແລ້ວກໍຫິວເລີຍນີ້ນາ. ເລີດ ເລີດ ເລີດ. ມີແຮງເດ. ນີ້ ກິນກັນຫຼາຍຄົນນະຈ້າ ວັນນີ້ນະຈ້າ ທຳກັນຫຼາຍຄົນຄ່ະ ທຳເຍີະໆ ຄ່ະ ເພາະວ່າເຍີະຄົນນະຄະ. ເຮົາກໍຊິມາຊອຍຫອມເນາະ, ຊອຍຫອມໃສ່ເດີ ອັນນີ້ເດີ. ຫອມເປັນຂັ້ນຕອນສຸດທ້າຍເນາະ, ກໍມີຫອມປ້ອມ ແລ້ວກໍຫອມໄທເນາະ, ຫອມເປ ຫອມບົ່ວເນາະ, ເຊິ່ງວ່າເປັນອີ່ຫຍັງທີ່ແບບວ່າເຕີມເພື່ອແບບໃຫ້ມັນຫອມເນາະ. ແຊບໆ ຈ້າ ແຊບໆ ຈ້າ ວັນນີ້ຄ່ະ. ພີ່ໆ ຄົນໄຫນຍັງບໍ່ທັນໄດ້ກິນເຂົ້າ ຕ້ອງຕຽມໂຕຕຽມທ້ອງໃຫ້ຫຼ້າ ກິນນຳຫຼ້າເດີ. ມາ ນີ້ ໂອ້ ເຕັມເລີຍ. ອ້າວ ເຕັມເລີຍຄ່ະ. ນີ້ ນີ້ ເຕັມເລີຍຄ່ະ. ຍົວະ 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 ຍົວະເຂົ້າໄປ. ປ້າ ຕາແຊບແຮງ. ນີ້ ນີ້ ຂັ້ນຕອນສຸດທ້າຍເຮົາກໍເອົາອັນໝາກເຜັດລົງໄປເນາະ. ເພີ່ມຄວາມທີ່ວ່າມີຄົນມັກເຜັດຊີ້ນະ. ເລີດ ເລີດ. ແລ້ວກໍມີແປ້ງນົວ ຜົງຊູ ໃສ່ຫຼາຍແຊບຫຼາຍ. ເອີ ເລີດແໝ ສະແລນແຕນ. ມາ ແລ້ວກໍນ້ຳປຸງນ້ຳປານະຈ້າ. ເອົາທັບພີເນາະ ໃສ່ແບບທັບພີເອົາ. ນີ້ ປະມານນີ້. ເອົາອີກໜ້ອຍໜຶ່ງ ຊົງຈະບໍ່ເຄັມ ບໍ່ເຄັມໄດ້ຫຼາຍ ເຮັດບໍ່ເຄັມເວີຍ. ມາຈ້າ ຍົວະເຂົ້າໄປ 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 ຍົວະເຂົ້າໄປ. ນີ້ ວ້າວ ເລີດບໍ່? ອະຮ່ອຍ ແຊງ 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 ອະຮ່ອຍມາກ ອະຮ່ອຍມາກ. ນີ້ ໂອ້ ເຄື່ອງຍັງບໍ່ເລີດປານໃດ. ແລ້ວກໍມາຊີມເບິ່ງ. ວ້າວ ສຽງມັນເປັນຈັ່ງຊີ້ໂລດໃດ. ມາ ແຊບບໍ່? ອະຮ່ອຍແຊບ. ໄປ ຕັ້ງໃສ່ຈານກັນ. ອຸ້ຍ ແຊບ. ນີ້ ຕັກໃສ່ຈານເປັນທີ່ຮຽບຮ້ອຍ. ເຮົາມາຊີມກັນເລີຍວ່າແຊບຫຼືບໍ່ແຊບ. ນີ້ ແລ້ວກໍມີໝາກອັນນີ້ເນາະ ໝາກຫຍັງວ່ານີ້ ບໍ່ຮູ້ຮ້ອງຊື່ ຢູ່ໄທເຂົາເຈົ້າຮ້ອງຊື່ຫຍັງກໍບໍ່ແນ່ໃຈ ແຕ່ວ່າກະແຊບ ກະແຊບ ກະກິນ. ເລີດ. ມັນກໍຕຳແຕງດ້ວຍ. ເອີ ແມ່ນຫຍັງ? ບໍ່ແນ່ໃຈຄືກັນ. ມາ ເຮົາກິນອັນນີ້ ຕັກອອກມາເນາະ ຕັກອອກມາແລ້ວກໍຄຸຍກິນ. ວ້າຍ ເລີດບໍ່ເລີດ. ເຫັດເຟືອງ. ມີໜ້ອຍຮະ ແຊບ. ເລີດ. ເຂົ້າໜຽວຮ້ອນໆ ມາ ຕຳບັກແຕງ ລາວກໍເລີຍເຮັດໃຫ້ເບິ່ງ ເຮັດເອງແຊບເອງທຸກຢ່າງຈ້າ. ໂອ້ຍ ເຜັດເອງ. ໃຜຍັງບໍ່ທັນໄດ້ກິນເຂົ້າ ມາກິນນຳອີ່ຫຼ້າເດີ.